ଏ ତୁଇ କେନର୍ ମା ଏ ତୁଇ କେନୁ ଆସିଛୁ? ଏ ବିଲେ, ଆର୍ ମୁଖେ ବୋଲୁଛୁ ରାମ ରାମ ରାମ। ବଜରଙ୍ଗ ବଲି ବୀର ହନୁମାନ, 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 ବଜରଙ୍ଗ ବଲି ବୀର ହନୁମାନ। ଅଣ୍ଟା ହଲାଲେ ଚଲବା ବୋଲଛନ୍, ତମେ ଯଦି ନାଇଁ ଜାନ ହଲେ ବୋଲେ କାଁ ହେଲା ଯେ କହୁଛ? ଏ ବିଲେ, କେନ୍ତା ଆସବା? ଏ ତୁଇ କେନର୍ ମା ଏ ତୁଇ କେନୁ ଆସିଛୁ? ତୁଇ କେନର୍ ମା ଏ ତୁଇ କେନୁ ଆସିଛୁ? ଏ ତୁଇ କେନର୍ ମା ଏ ତୁଇ କେନୁ ଆସିଛୁ? ଏ ତୁଇ କେନର୍ ମା ଏ ତୁଇ କେନୁ ଆସିଛୁ? ଆମରଟା ଢୁନ୍ ନା କରେ, ଫୋନ୍ ନା କରେ। ପହଲା ଗୀତ ଶୁନଲ ନା କେନି କୁଞ୍ଜ ଭାଇ, ପୁରୁଣା ଗୀତ। ବିଜଲି ବାଲି ନୂଆ ଆଇଟମ୍। ବିଜଲି ବାଲି, ମତେ ଫେର୍ ମୁରୁଖ ବୋଲଛ ରେ, କୁଲାଙ୍କର। ଇଆଡ଼େ ଦେଖ, ଲାଇ ଲାଗୁଛେ। ଏ ପିଲେ, ଏଟା କେତେବେଲର କଥା ବାବୁ? ଯେତେବେଲେ ବାବୁରେ, ସେ ଲଙ୍କାଗଡ଼କେ ମା ସୀତାକେ ନେଇକରି ସେ ରାବଣ ପଲେଇ ଯାଇଛେ, ସେ ଜାଗାର କଥା ବାବୁ ଇଟା। ତ ସେତ୍କି ବେଲେ ସେ ବଜରଙ୍ଗ ବାଲି କାଁ ବୋଲିକରି କହୁଛନ୍? ଆସିଛେ ଏକା ମୁଇଁ ଧାଇଁ, ଏ ବିଲେ, ତୋର ତ ବାର୍ତ୍ତା ନେବା ପାଇଁ। ଆସିଛେ ଏକା ମୁଇଁ ଧାଇଁ, ତୋର ତ ବାର୍ତ୍ତା ନେବା ପାଇଁ। ଆସିଛେ ଏକା ମୁଇଁ ଧାଇଁ, ତୋର ତ ବାର୍ତ୍ତା ନେବା ପାଇଁ। ଆର୍ କାଁ ବୋଲଛେ? ଏ ବିଲେ, ଏ ମୁଇଁ ଅସୁର ବୁଢ଼ା, ତତେ କରମି ଚୂଡ଼ା, ଏ ମୁଇଁ ଅସୁର ବୁଢ଼ା, ତତେ କରମି ଚୂଡ଼ା, ଏ ମୁଇଁ ଅସୁର ବୁଢ଼ା, ତତେ କରମି ଚୂଡ଼ା, ଏ ମୁଇଁ ଅସୁର ବୁଢ଼ା, ତତେ କରମି ଚୂଡ଼ା। ମୁଖେ ବୋଲୁଛି ରାମ ରାମ ରାମ। ଏ ବିଲେ, ବଜରଙ୍ଗ ବାଲି, ବଜରଙ୍ଗ ବାଲି ହନୁମାନ, ବଜରଙ୍ଗ ବାଲି ହନୁମାନ, ବଜରଙ୍ଗ ବାଲି ହନୁମାନ, ବଜରଙ୍ଗ ବାଲି ହନୁମାନ। ନାଇଁ, ତମେ ଖାଲି ସମ୍ବଲପୁରୀ ଗାଉଛ, ତମର୍ ନେ ଗୁଟେ ଯୁଡ଼େ ଚାରଟାର କାଁ ଅଛେ ବା? ନାଇଁ ଜାନ। बोल भाई प्रेम से। ବାବୁରେ, କାମଦେବୀ ନୁ କେନ୍ତା ବିଷୟ ଧରିଥିଲେ ବାବୁ, ସେନୁ ଆସବା, କେନ୍ତା ଆସବା, କାଣା କାଣା ଦୁଇ ପଦ ଗାଇଥିଲେ। ଆଜ୍ଞା ମାନେ 15 ମିନିଟ ଧରବ ବୋଲି କହିଥିଲେ। ଓକାତ, ଏବେ ଜନା ପଡବା ଓକାତ ବାବୁରେ। ଏ ବିଲେ, ଓଡ଼ିଶୀଟେ ପହଲା ଆସବା, କେନ୍ତା ଆସବା? ସତେ କିଏ ପାପ ନୟନରେ ସେ ରୂପ ଦେଖିବେ। ସତେ କିଏ ପାପ ନୟନରେ ସେ ରୂପ ଦେଖିବେ। ଯେତେବେଲେ ପଦ୍ମ ମଧ୍ୟରେ ଗୌର ଦିଶୁଥିବେ ମନୋହର। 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 ଆରେ ସତେ କି? ଏ ପିଲେ, ତୁମେ କାଁ ହେଲା ଯେନ୍ତା ହଉଛ ବୋଲଛେଁ ଆଜିକା? ହେତାକ ଟିକେ ଓଭର ହେଇଯାଉଛେ କାଁ ବୋଲଛେଁ? ହାଁ? ଏ ପିଲେ, କାଣା ହଉଛ ବୋଲଛେଁ? ସତେ କି ଏ ପାପ ନୟନ ସେ ରୂପ ଦେଖିବି, ସତେ କି ଏ ପାପ ନୟନରେ, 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 ସେ ରୂପ ଦେଖିବି। ଗୁଡ଼ାଗୁଡ଼ି ଖା, ଗୁଡ଼ାଗୁଡ଼ି ଖା, ଗୁଡ଼ାଗୁଡ଼ି ଖା। କାଣା ହଉଛ ବୋଲଛେଁ ଆଜିକା? ଶୁଣ ଶୁଣ ସୁଜ୍ଞଜନ ଦେଇ ମୋର ମନ, ଛାଡ଼ିବ ବିଷୟ ଠାରୁ କରିବି ଗାୟନ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ଏ ପିଲେ, କେନ୍ତା ଆସ ବାବୁ? ଶୁଣ ଶୁଣ ସୁଜ୍ଞଜନ ଦେଇ ମୋର ମନ, ଛାଡ଼ିବା ବିଷୟ ଠାରୁ କରିବି ଗାୟନ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ରାମ ସିଆ ରାମ, ହ୍ୟାଲୋ। ସିଆ ରାମ। ଓ, ବାୟକ ଭାଇ, ବାୟକ ଭାଇ, ବେଶୀ ଡିଷ୍ଟର୍ବ ହଉଛେ ତୁମରଠି, ପଇସା ଦେବାର ନେଗ୍ଲେକ୍ଟ କର ନାଇଁ। ଓ ଭାଇ, ଓ ଭାଇ, ନିକଲ, ସାଇଡ୍ ହୁଅ, ପଇସା ଦେବାର ନାଇଁ। ଆରେ କାମ ଦେବୀଙ୍କ ନିକଟେ, କାମ ଦେବୀଙ୍କ ନିକଟେ, କାମ ଦେବୀଙ୍କ ନିକଟେ, କାମ ଦେବୀଙ୍କ ନିକଟେ ହୋଇବେ ବାହା। ଇଟା ବାବୁରେ, ମୋର୍ ନାନୀ ଗାଇଥିଲେ ଏ ପଦକ। କାଣା କାଣା ଗାଇଥିଲେ ଯେ, କିଏ ଜାନେ। ଆର୍ ମୋର୍ ରବି ଦାଦା ବୋଲୁଥିଲେ ଯେ, ରବି ଦାଦା ବୋଲବୁ, ପଇସା ନେବୁ, କହିଥିଲି ଭାଲ ମୁଇଁ, କି ସେମାନେ ଆମକୁ ପଇସା ଦିଆଯାଉଛନ୍ ବୋଲଛେ। ହେଟା ଗୁଟେ ଏଡ଼େ ବଡ଼ ଗୁରୁ। ହେଲେ ଇନେ ଆସିକରି ପାଲିଆ ଧରୁଛନ୍, ଲାଜ ନାଇଁ ଲାଗବାର୍ ଯେ, ନାଇଁ କହବାର୍ ଯେ କହି ହଉଛନ୍। ଏ ପିଲେ, ଆରେ କାମ ଦେବୀଙ୍କ ନିକଟେ, କାମ ଦେବୀ ନିକଟେ, କାମ ଦେବୀଙ୍କ ନିକଟେ, କାମ ଦେବୀ ନିକଟେ ହୋଇବେ ବାହାର। ଆସିଥିଲେ। ଆର୍ କାଁ ବୋଲୁଛେ? ଆରେ ଦଇବର ଘଟ ଚିତ୍ର, ଦଇବର ଘଟ ଚିତ୍ର, ସମୟ ବାତରେ। କେନ୍ତା ଲାଗୁଛେ ବାବୁ? ନାଇଁ, ଆମେ ନାଇଁ ଜାନୁ। ଇନେ କେନ୍ତା କରି ସଖାଲ ପାଏବା ପରେ। ଯେ ଆମର ଭାଇନା ଗୁଟେ ଆସଲେ ବାବୁରେ। ଯେ ପୂର୍ବ, ପଶ୍ଚିମ, ଉତ୍ତର, ଦକ୍ଷିଣ। ଆମର ଭାଇ ଶ୍ଲୋକ କହୁଥିଲେ। ଅଧା କହିଲେ, ଅଧା ନାଇଁ। ଭାଇ ଯେନ୍ ଶ୍ଲୋକ କହିବୁ ସେଟା ବଜଉଥିଲେ ଫେର୍। କ୍ଲିୟର, କ୍ଲିୟର ହଉ। 20 ଟଙ୍କା ତ ଛିନଲା ବେଲକେ ଛିନି ନେଲୁ। ବଜାଲା କେ ବଜଉଛୁ ଭାଇ। ଦେଖ, ହଁ, ହଁ। ହଁ, ହଁ, ଦେଖ, ହେ କାଁ ବୋଲୁଛେ ଯେ? ହେଁ? ତୁଇ ନାଇଁ ହେଲା ତ ନାଇଁ ଭଲ, 20 ଟଙ୍କା ଫିରେଇ ଦେ ହାଡ଼େ। କାଁ ବୋଲୁଛେ? ଯା ହାଡ଼େ ଯା, ପକେ ପକେ କରି ଆବୁ ଯା। ଯା ନା ଭାଙ୍ଗ ଭୁଙ୍ଗା ଟୁଣା ଧରିକରି ଆ ହାଡ଼େ। ଏ ପିଲେ! ଏ ପିଲେ, ଆର୍ କାଁ ବୋଲୁଛେ? ଆରେ ଦେବ ବିଶ୍ୱକର୍ମା ସୂର୍ଯ୍ୟ, ଦେବ ବିଶ୍ୱକର୍ମା ସୂର୍ଯ୍ୟ, ଦେବ ବିଶ୍ୱକର୍ମା ସୂର୍ଯ୍ୟ, ଦେବ ବିଶ୍ୱକର୍ମା ସୂର୍ଯ୍ୟ। ଲୋକର ଫେରନ୍ତୁ। କେନ୍ତା ଲାଗୁଛେ ବାବୁ? ନାଇଁ, କେନ୍ତା ଲାଗୁଛେ ବୋଲିକରି ପଚରାଲୁ ଯେ, ସେ ମୋର୍ ନାନୀ ବୋଲଛନ୍, କେନ୍ତା ଲାଗୁଛେ? ଯେ କାଣା ହେଇଗଲା ସଜନୀ? ଆମର କୁଞ୍ଜ ଭାଇ ବୋଇଲା, କାଣା ହେଇଗଲା ବିଶୁକେ ରେ, କାଣା ହେଇଗଲା? ହଁ, ହଁ। ସତେ ଦେଖ, ଜମି ତିନି ଚାରି ଏକର ଲେଖି ଦେଇଛୁ ନା କହୁଛୁ ଯେ। ହେଁ? ଇଆଡ଼େ ଦେଖ, ସଜନୀକେ କାଣା ହେଇଗଲା ବୋଇଲା। ଆରେ ତମର ସଜନୀକେ ଯେ ଜର ଆଉଛେ, କେନ୍ ଡାକ୍ତର ଫାକ୍ତର ଦେଖ, କି ମନ୍ ନିକା ସେ ନାମ କଲା ପାରାସିଟାମଲ ଦେମି। ହଁ। ଆର୍ ଯଦି ଉଲଗା ହଉଛେ ପେନ୍ କିଲର ଦେମି, ଜାନିଛୁ କି? ଏ ପିଲେ, ଆରେ ଦେବ ବିଶ୍ୱକର୍ମା କଥା, ଦେବ ବିଶ୍ୱକର୍ମା ପୂଜା, ଦେବ ବିଶ୍ୱକର୍ମା କଥା, ଦେବ ବିଶ୍ୱକର୍ମା ପୂଜା। ଲୋକର ବୀର। ମତେ ଭଲ ଲାଗଲା ସେ ମୋତିଲାଲ ବାଗ। ବାବୁ, ସେ ମୋତିଲାଲ ବାଗ ଗୁଟେ ନାମ।